ዳለ ዲበ ህሌኩም ሰላማትና ትከበቶ ሓይሳም ወሓይሳት መታቅብላትና ምን እለ እንዴ አትሌነ አክባር ለሰዓት እግል ንቀድም ቱ። ከእሰልፍ ለዐባይ ርእሱ። ኩልየት ሀንደሰት ቴክኖሎጂ ማይ ነፍሒ አምዕል ሀንደሰት ዐየደት። እት ምዴርየት ሀይኮታ ሐዞት ተስጂል ካዳስተር ወአድሓን ድዋር ለአከስስ መሓደረት ተህየበት። እት ምዴርየት ሐመልማሎ ናይ ሰልፍ ዕፌ አክትበት ገብአ። ምን አክባር ካርጅ፣ እስራኤል ወልብናን ሳልሳይት ደውረት ህድግ ዲብ ገጽ ሕድ እንዴ ገብአያ ክምሰል ወደያ ተሐበራ። መጅልስ ጀዚረት ታይዋን ዲብ መጃል ዐስከርየት ለትውዕል ሜዛንየት ክምሰል ወሰከ አትአመራ። ወቅብለት ኮርያ ዲባ ምስል ግብለት ኮርያ ለልትሓደድ ድዋራት ናይ መሳፈት ረያም ጽዋር ክቡድ ክምሰል አዳሌት ተሐበራ። አርእስ አክባር ታብዓኩም፣ ተፋሲል ህዬ ልተላሌ። ኩልየት ሀንደሰት ቴክኖሎጂ ማይ ነፍሒ ዮም 7 ማዩ ፍጥር እግል ዐማር ወጠን ሐል መሓግዝ ምጅተማዕ እብ ገበይ ሀንደሰት እበ ትብል ሩእየት ለልእከት ኩልየት ለትሸሬሕ ስቅራት ለአምዕል ሀንደሰት እለ ዐየደት። ዐሚድ ለክልየት ዶክተር አርአያ ዘርአይ ዲበ አስመዐያ ከሊመት፣ ለአምዕል ፍጥር ብቅዕ ሀንደሰት ክምሰልሁመ ፍገሪት ፍጥር ወቴክኖሎጂ ለልትርኤ ዲበ ክምሰልተ ሸርሐ። ለትሐሬ ስቅራት ህዬ፣ ምን ነዘር ዲብ ፍገሪት ለልአመጽእ ወቀይ መሓግዝ እግል ልርሄ ገብእ ለሀለ ጅህድ ክምሰል ሸርሕ አፍሀመ። ምን መአሰሳት ተዕሊም ወቁል ወብሑስ ኤረትርያ ፕሮፌሰር ዘመንፈስ ጽገ እብ ጀህቱ፣ ለመጃል ደረሳ ወምደርሲን ቅድረቶም እግል ለርኡ ፈዛዐት ምጅተማዕ ዲብ ዶር ወሐዞት ሀንደሰት ወፍጥር እግል ልትወቀል ክምሰልሁመ፣ ሰብ ሽርከት ዲብ ሐቴ ዐግሎ እግል ልግብኦ ሐዞት ክምሰል ቡ እንዴ አብርሀ፣ ዶር ሀንደሰት ወቴክኖሎጂ ለዐቤ ዲብ ለሀለ ዲቡ ወክድ፣ ናይ ምህነት መስኡልየት ዶሮም እንዴ ነስአው እግል ሩእየት ባርሀት እብ ፈዛዐት እግል ልክደሞ ትፋነ። መስኡል ልጅነት መመቅርሐይት ናይላ አምዕል መሀንድስ ባህረ ሰላም ሰህሉ፣ ስእሉ ህዬ፣ 26 ውራቅ ሕፍዝ ወሐል ናይ ሀንደሰት 32 ሸሬሕ እብ ተምሳል፣ ክምሰልሁመ ሐድ 29 አሽቃል ሀንደሰት ለለርኤ ክምሰል ቀደመ ሐቆለ ሐበረ፣ እት ባልሖት መሓግዝ ለተአሰሰ ተጃርብ እግል ልጠውሮ ናይ ሕበር ወራታት ብሑስ እግል ልትናየት፣ መሀንድሲን ወባሕሲን ወመሻቂት እዳረት ምጅተማዕ እብ ሕበር እግል ልክደሞ ወለለአቀድሮም መጃል እግል ልጥፋሕ ክምሰልሁመ፣ ምን ሰብ ሽርከት ጀሃት አራእ እግል ልጃማዕ ሴድያይ ክምሰልቱ አብርሀ። ውራቅ ብሐስ ምነ ቀደመው ዲብ ሀበው ረአይ፣ ለበርናምጅ መዳል ህድግ ወመትባዳል ተጃርብ ክምሰል ከልቅ እንዴ ሐበረው፣ ሐዞቱ እንዴ ትርኤት እብ ለትወቀለት እግል ልትከደም ዲቡ አትፋቀደው። ኩልየት ሀንደሰት ቴክኖሎጂ ማይ ነፍሒ ናይ 5 ሰነት ናይ ዲግሪ ክምሰልሁመ ናይ 3 ሰነት ናይ ዲፕሎም በርናምጅ አካዳሚ ለተህይብ ገብእ ዲብ ህሌት፣ ዲብ እለ መደት እለ ሐድ 39 ምእታይት አንሳት ለብእቶም 1694 ደረሳይ ህለው ዲባ። ዲብ ምዴርየት ሀይኮታ ሐዞት ተስጂል ካዳስተር ወአድሓን ድዋር ለአትከስስ መሓደረት ተህየበት። ተፋሲል ናይ እሊ ከበር መንሱር ዐስማን እግል ትቀድሙ እግልናቱ። ፈርዕ ውዛረት አርድ ማይ ወድዋር ዲብ አቅሊም ጋሽ በርካ ለነዘመየ ሐዞት ተስጂል ካዳስተር ወደሐን ድዋር ለከስስ መሓደራት እት ዮም 5 ማዩ እግል ወካይል ሸዐብ ወጀሃት ሕኩመት ምዴርየት ሀይኮታ ተሀየባ። ተስጂል ካዳስተር ቃኑንያይ ወሳይቅ ለአታመማ መብነእ አራዲ ሐርስ ቀተሪ፣ አካናት ተዕዲን ወአካናት አሳር ወብዕድ ለኢልትሐረክ መምተለካት ለገብእ ተስጂል ገብእ ህላ። እሊ ዲብ ዐድና ዝያድ ኦሮት ዘበን ለአዶረ ተእሪክ ለቡ ወራት አክል ሕድ ክማ ለቡቱ ዕምር ልትከደም ዲቡ ክም ኢጸንሐ ለሐበረ መስኡል ፈሬዕ ካዳስተር አሰይድ ሰመረ ስእለ፣ እብ አሳስ አዋጅ ተስጂል ዕልብ 95 ናይ ሰነት 1995 ላዝም ሰበት ቱ፣ ፈሀም መጅተማዕ ዲብ ሐዞት ተስጂል ቃይም መምተለካት እግል ልዕቤ እብ ለትወቀላ ልትከደም ዲቡ ክም ህለ አፍሀማ። ራትዕ እስሉብ ለትተበዐ ወቃኑን ለጸብጠ ተስጂል ዲብ አርድ ለትበና ወለሀላ ለኢልትሐረክ መምተለካት ምልክየት ለለአክድ ወዲብ መትነፈዖቱ ደማነት ለለህይብ ክምቱ ለሸርሐ አሰይድ ሰመረ፣ ተስጂል ካዳስተር፣ ሕቁቃት ወዋጅባት ሰብ መምተለካት፣ እዳረት ርዝቅ ጠቢዐት ክምሰልሁመ፣ ትልም ወወራታት በራምጅ ወዐገል ዐማር እግል ልትአከድ ዶር ምህም ክምቡ እንዴ ሐበረ፣ ዲብ መትነፈዖት ጠለብ ምልክየት ለትአሰሰ ለቀንጽ ኢመፋሀመት ሐል እግል ልግባእ እግሉመ ሴድያይ ሰበት ቱ፣ እሊ እግል ልትአከድ ኩሎም ጀሃት ሕኩመት እግል ልሻርኮ ተሐሰበ። መስኡል ፈርዕ ድዋር አሰይድ ሀብቶም ገብረእግዚኣብሄር እብ ጀህቱ፣ እብ አምር ልግበእ ወእብ ቅዌት እምበል ደማነት ለበ ገበይ ለልትሸነክ ወእት ክል አካን ለትትለከፍ ግማመት ናሽፈት ወፌሻይት ድዋር ክም ከስሐ እንዴ ወደው፣ ዲብ ዓፍየት አዳም ወሐይዋናት ደማር ክቡድ እግል ለአጅሩ ሰበት ቀድሮ፣ ፈዛዐት መጅተማዕ ዲብ ገበይ ሸነኮት ግማመት እግል ትትወቀል ምህም ክምቱ እንዴ ሐበረ፣ ዲብለ አቅሊም መትነፈዖት ፌስታል እብ ተማመት ሰበት ኢበጥራ እህትማም ውቁል እግል ልግበእሉ አትፋቀደ። መሻርከት እብ ጀህቶም ዲብ መንፈዐት ወሐዞት ተስጂል ካዳስተር ለጸንሐ እግሎም ፈሀም ሕዱድ ክም ዐላ፣ ለመሉኩ ቃይም መምተለካት ልግበእ ወአራዲ ሐርስ ለአሰጅሎ ክም ኢጸንሐው፣ ፈዛዐት ካፍየት ሰበት ኢጸንሐት ህዬ ዲብ ድዋር ደማር ለአጀሩ ክም ጸንሐው እንዴ ሸርሐው፣ እሊ ለሸብህ በርናምጅ መሓደራት እግል ለአተላሌ ትፋነው። ዲብ ደንጎባ ምዲር ምዴርየት ሃይኮተ አሰይድ ሸኸዲን ሳልሕ፣ ለመሓደራት ዲብ ደሐን ድዋር ወተስጂል ካዳስተር እግል ልግበእ ለቡ ወራታት ዕልምየት ወቃኑን ለወድሕ ሰበት ቱ፣ እብ ለትወቀላ እግል ልትከደም ዲቡ ትፋነ። እብ መሕበር ወጠን ሸባብ ወደረሰ ኤሪትርያ አቅሊም ዐንሰበ ለአትነዘመ ዕፈ ክትበት ዲብ ምዴርየት ሐመልማሎ እግል ሰልፍ ኢነት ዲብ ዮም 6 ወ7 ማዮ ገብአ። መስኡል መሕበር ወጠን ሸባብ ወደረሰ ዲበ ምዴርየት ሻብ ጀማል ወልዲ ዲበ ቀደመዩ ተውዴሕ፣ ሐዞትለ በርናምጅ ሐቆለ ሸርሐ፣ ደረሰ፣ ሙደርሲን ወስካን ክምሰል ሻርኮ ዲቡ እግል ልግባእ ወአትፋዝዖት ለገብአ ዲቡ ፍገሪት ክም ረከበት ምኑ ሸርሐ። እግል ዝበ ወአትአማር ክትበት ለአትነዘመ ሳምን ለመድ ቅራአት እግል ልስበቅ፣ ክምሰልሁመ እግል አትናያት ኬትበት ወሴድያይት ሰበት ተ፣ ዲብ ክል ሰነት ለበርናምጅ እግል ልግባእ እብ ሕስር እግል ልትከደም ክምሰልቱመ አብርሃ። ለእግል ዕፌ ወዝበት ቀደመ ክትበት ታሪክ፣ አካዳሚ፣ ፈልሰፈት፣ አምር ክቱብ ወብዕድ ለከምክም ቱ። ሙደርሲን ዲበ ቀደመው ረአይ፣ ለመድ ቅራአት እግል ልጠወር ዶር ምህም ለበ ሳምን ክትበት ዲብ ምዴርየቶም ሰበት ገብአት ፈርሐቶም ሐቆ ሸርሐው፣ እግል ትተላሌ ትፋነው። ዲብ አቅሊም ዐንሰበ፣ አምር አሳስ ፍጥር ወዐቦት እበ ትብል ስቅራት ገብእ ለህሌት ሱሳይት ሳምን ዕፈ ክትበት ወሳልሳይት ሳምን ፍጥር ወሰናዐት ምን 30 አፕሪል እስክ 10 ማዩ ዲብ ምዴርያት እግል ትግባእ ክምሰልቱ ምን መመቅርሐት ናይለ በርናምጅ ለትረከበት ሐብሬ አፍሀመት። መድረሰት ቦርዲን ካልኣይት ደረጀት ቅያደት ምግብ ናይ ሰነት 2025/26 ወራታተ አትመመት። ተፋሲል ናይ እሊ ከበር ሳልሕ ሙሳ ወድ ሐቢብ እግል ልቀድሙ እግልናቱ። ዲብ ዓለ ለህሌት ምን ኩለን ቅያዳት ለመጽአው ደረሰ እንዴ ትከበተት ከደማት ለተህይብ መድረሰት ቦርዲን ካልኣይት ደረጀት ቅያደት ምግብ፣ ናይ ሰነት 2025 ወ2026 ወራታተ እት ዮም 5 ማዮ አትመመት። ለቃኢድ ቅያደት ምግብ ብርጋደር ጀነራል ተክለ ክፍላይ ወሓክም አቅሊም ግብለት አሰይድ ሀብተአብ ተስፋጽዮን ለብእቶም ሰብ መዝ ለአሻረከው ዲበ ዓደት፣ እግል መደት ሰብዕ ወርሕ ንዙም ድሩሶም ለአተላለው 521 ደረሳይ፣ ለ485 ናይ ታስዓይ፣ ዓስራይ ወ11 ፈስል ክምቶም፣ ወ85 ንቅጠት ክልኤ ምእታይት ክም ሐልፈው፣ ክምሰሌሁመ 36 ደረሰ 12 ፈስል ዲብ ወጠንያይ እምተሓን ክም ሻረከው፣ ሙዲርለ መድረሰት እስታዝ ሰለሙን ገብረመስቀል ሸርሐ። ዲብለ ሙናሰበት ለትቀደመ ተቅሪር ቅስም ምህሮ ቅያደት ምግብ፣ ዮም ዓመት ዲብ ኩለን ቅያዳት 1338 ናይ መአንብተይት፣ 1315 ህዬ ዲብ መዳርስ ቦርዲን ክፈል ዴሽ ናይ ምግበይት ደረጀት ድሩሶም ክም ታብዐው፣ 516 ምኖም ህዬ ናይ ሳምናይ ፈስል ወጠንያይ እምተሓን እግል ሊደው ዱሉያም ክም ሀለው አብረሃ። እምበል እሊ፣ እብ ደረጀት ወጠን ልትከደም ዲቡ ለሀለ በርናምጅ አብደዮት ቅዌት እግል ልትዐወት፣ እግል ሙደርሲን ተእሂል ክም ልትሀየብ ወምስል ሰብ ሽርከት ጀሃት እብ መትዓዋን ክም ገብእ ለተቅሪር አትአመረ። ቃእድ ቅያደት ምግብ ብርጋደር ጀነራል ተክለ ክፍላይ ዲብለ ሓለፈየ ልእከት፣ እምበል መድረሰት ተቅይር እግል ልምጸእ ወምስል ተጠውር እግል ተአሳድር ሰበት ኢልትቀደር፣ ልእምቡት ለሀለ በርናምጅ እግል ልተረድ ለጀረ ንቁስ ወመሓግዝ እንደ ተአመረ እግል ልታመም ክምቱ አከደ። ወኪል ደረሰ እብ ተረቱ፣ ጅህድ ወመዕጸም ሙደርሲን፣ ክምሰሌሁመ መታብዐት ወአትናያት ውቁላም መስኡሊን ሐቆለ ሐመዳ፣ ድሩሶም እግል ለአተላሉ እብ ለትፈተሐ በክት ወለገብአት እግሎም ሰደይት ሐምዴሁ ቀደመ። ዲብ ምዴርየት ሰነይ ዲብ ወጠንያይ እምትሓን ሳምናይ ፈስል ሰነት ድራሰት 2024 2025 ንቃጥ ወቁል ለአምጸው ደረሰ ጃኢዘት ታንፌዳ ተህየበው። ለጃኢዘት ለነሰው 15 አዋልድ አንሳት ለብእቶም 35 ደረሳይ ክምሰልቶም ለሐበረ መስኡል መሕበር ወጠን ሸባብ ወደረሰ ዲበ ምዴርየት አሰይድ መለስ ገብራይ፣ 100 ምእታይት ለአምጸት ደረሳይት ሳምራዊት መብራህቱ ጃኢዘት ፍንቲት ክምሰል ተህየበት ሸርሐ። መስኡል መዳርስ ምዴርየት ስነይ አሰይድ አድም በሺር እብ ጀህቱ፣ ደረሰ ፈዳብያም አትናያት ዲብ አከዶት ብቅዕ ምህሮ ዶር ክምሰል በ ሐቆ ሸርሐ፣ ርክብት ለህሌት ፍገሪት ፍሬ ተዕበት ዋልዴን፣ መደርሲን ወደረሰ ሰበት ተ፣ ዕላቀት ሱላስየት እግል ትተረድ ፋና። ዲበ መናሰበት ዲብ መርከዝ ፖሊስ ምዴርየት ስነይ መስኡል ውሕደት ትራፊክ አሰይድ ረዳእ ሞጎስ፣ ደሐን ትራፊክ ጽርግያ ዲብለ ረከዘ ኦሮት ወሬሕ ተእሂል ለነስአው ደረሰ እበ ከስስ ዲብ ሀበየ ሐብሬ፣ ደረሰ እበ ረክበው ድሩስ ዲብ ደሐን ትራፊክ ዶር ምህም ክምሰል ወዱ ለቡተ ሰእየት ወደማነት ሸርሐ። ሙዲር ምዴርየት ስነይ አሰይድ ስዩም ገብረየሱስ እብ ጀህቱ፣ ፍገሪት ደረሰ ምነ ህሌተ ደረጀት እግል ትትወቀል ዶር ምጅተማዕ እግል ልተረድ አትፋቀዳ። ዲብ ምዴርየት ፎርቶ ሳዋ ቅስም ዓዳት ወርያደት ፈሬዕ መሕበር ወጠን ሸባብ ወደረሰ አቅሊም ጋሽ በርካ ለነዘዋ ሳምን ዓዳት ወድሩስ ሸባብ ገብአት። ዲበ ሳምን ጅግራታት መዕሉማት ዓመ፣ ዔፌ ፈን፣ ክምሰልሁመ እብ ደረጀት እዳራት ደዋይሕ ለአትነዘመ በርናምጅ ዓዳት ክምሰል ቀደመ፣ መስኡል መሕበር ወጠን ሸባብ ወደረሰ ናይለ ምዴርየት አሰይድ ሐሰን መሐመድ ኑር ሐበረ። ናይ ዶሉ መስኡል ፈሬዕ መሕበር ወጠን ሸባብ ወደረሰ አቅሊም ጋሽ በርካ አሰይድ ማርቆስ ግርማጼን እብ ጀህቱ፣ ለዲብ ኩሉ ምዴርያት ገብእ ለህሌት ሳምን አግደ ሀደፋ ሸባብ ተእሪኮም ለወርሶ ዲቡ ወዲብ ፍጥር ወስናዐት ለቦምታ ብቅዔ ወደረጀት ዲባ መጃል እግል ልርከቦ፣ መሻረከት ሸባብ እብ ክሉ ጀዋንብ እግል ትትአከድ ለአመመት ክምሰል ተ ሸርሐ። ናይ ዶሉ ምዲር ምዴርየት ፎርቶ ሳወ አሰይድ አረጋይ መብራህቱ ህዬ፣ ለሸባብ እብ ሕበር ተጃርብ እግል ልትባደሎ በክት ለአትካለቅ አርድየት፣ እብ ክሉ ጀዋንቦም ብቅዔ ሸባብ እግል ልትበኔ ዶር ምህም ሰበት በ፣ መዓወነት ወዶር ናይ ክለን ጀሃት ክምሰል ጠልብ አፍሀመ። ዲብ ደንጎበ ህዬ እግል ለተዐወተው ጀዋእዝ ተሀየበ። እብ አንሳት ሸቃለ ወስካን አርበዕ እዳረት ደዋይሕ ለአትወከለየ አንፋር ልጅነት መሕበር ወጠን አዋልድ አንሳት ምዴርየት መንደፈራ፣ ዲብ መዲነት ደቀምሐሬ እት ወራታት ብንየት ለህሌት ሐዲቀት ሹሀዳ እንዴ ጋንሐያ፣ ዲበ ሽቅል ክስአም እግል ለህለው አንፋር ቅዋት ድፋዕ ሐረበያ። ዲብ ዮም 6 ማዩ ዲበ ገብአ ጋዘሌብ መመቅርሓይ ሽቅል መታብዐት ተምሳል ቅያደት ምግብ ምናድል ሕሳቡ ሐዲሽ ዲበ ቀደመዩ ሸሬሕ፣ ለሽቅል ምን ለአለብስ ሰለስ ሰነት እድዉር ክምሰል ሀላ፣ በአሳስለ ለፈግረ እግሉ ተክጢጥ ህዬ፣ ለለአትሐዘ አላት እንዴ ተመ እግሉ እግል ልግበእ እብ ሕስር ልትከደም ዲቡ ክምሰል ሀለ አፍሀመ። ቃይድ ቅያደት ምግብ ብርጋደር ጀነራል ተክለ ክፍላይ እብ ጀህቱ፣ መቅበረት ሹሀዳ ወሳይቅ ተእሪክ ወመርጃዕ እግል አጅያል ሰበት ተ፣ ሕኩመት እብ ሕስር እንዴ ጸብጠታ ትከድም ዲበ ክምሰል ህሌት ሐቆለ ሸርሐ፣ እሊ ለሸብህ ተምሳል ዲብ ሰንዐፈ፣ ጸሮና ወዐዲ ኳለ ልሸቀ ክምሰል ሀላ አትአመረ። መስኡለት ልጅነት መሕበር ወጠን አዋልድ አንሳት ምዴርየት መንደፈረ ሰይደ ግደይ ግርማይ፣ ሀደፍለ ጋዘሌብ ለዲብ አድመኖት ወብንየት ወጠን ፍሩራም ለህለው አንፋር ቅዋት ድፋዕ አትናያት ክምተ ሐቆ ሸርሐት፣ ብንየት ሐዲቀት ሹሀዳ ደቀምሐሬ ዲብ ተእሪክነ ወሹሀዳነ ለብናተ ሕሽመት ለተርኤ ክምሰልተ አፍሀመት። ለበርናምጅ ፍርቀት ዓዳት እግሪ መከል እበ ቀደመቱ ዕፌ ጋምል ክምሰል ዐላመ ወኪል ኤሪና ሐበረ። ከሓይሳም ወሓይሳት መተቅብለትና፣ አስክ እለ ለቀደምናሁ አክባር ቀበት ዐድ ቱ ለዐለ፣ ሐቆለ መትዐደይት በአክባር ካርጅ እግል ነአቅብለኩም ቱ። ናርሕብ ብኩም። እስራኤል ወልብናን ዲብ ትመጽእ ሳምን ሳልሳይት ደውረት ህድግ ዱቅሪ ዲብ መዲነት ዋሽንግተን ዲሲ ክምሰል ወድያ፣ እግል ሰብ ሰልጠት አሜሪካ እንደ አሸረያ ዔማታት አክባር ሐበረያ። ዲባ ባጽሓ እትፋቅ አብጠሮት ዘብጥ ዲብ ሰላም ዳይም እግል ልትዐዴ ለአመማ እብ ደረጀት ስፈራእ ገብእ ለዐለ እጅትማዕ፣ እግል ሰልፍ መረት ወካይል ዐስከርየት ክልኤ ለደውለት እግል ልሻርኮ ዲቡ መስኢት ሀላ። ስፈራእ እስራኤል ወልብናን እብ ዜረኖት አሜሪካ ዲብ ዮም 24 ወ23 አፕሪል ክልኤ ደርበት ህድግ ዲብ ዋሽንግተን ክምሰል ወደው ልዘከር። እሊ ህድግ ሐዲስ እግል ልግበእ ስታቲብ ጽቡጥ እግሉ ለሀላ፣ ዴሽ እስራኤል ሐቆ 17 አፕሪል ዲብ ግብለታይ ክፋል መዲነት ቤይሩት ናይ ሰልፍ ህጁም ሐቆለ ወዳቱ። እስራኤል ምን ሰልፍ ናይ ወርሕ አፕሪል ዲብ ልብናን እበ ትወድዩ ለዐለት ህጁማት ዝያድ 2700 ነፈር መይቶ ዲብ ህለው፣ ዝያድ 8000 ክምሰል ጃርሐው ወ1.2 ሚልዮን ክምሰል ሸዕተረው ተቃሪር ለሐብር። መቃወማት ዐስከርየት እስራኤል፣ አምን ናይለ መንጠቀት ምግባይ ምፍጋር ጸሓይ ዲብ ብቀየት ኩሩይ ክምሰል ሀላመ ለተቃሪር ለሐብር። መጅልስ ጀዚረት ታይዋን ዲብ መጃል ዐስከርየት ለትውዕል 24 ቢልዮን ዶላር ለትትዋገም ሜዛንየት እብ ተውሳክ ዲበ ሳደቀ። ሀደፍ ናይለ እግል መደት ሰማን ሰነት ለአትከድም ሜዛንየት፣ ንዛም ድፋዕ ጥውር ናይ ጀው እግል ልዳሌ ወአጽዋር ሐዲስ ምን አሜሪካ እግል ትዛቤ ለተአተቅድር ክምሰልታመ ተአመረ። ጀዚረት ታይዋን ዐስከርያይት መቅደረተ እግል ትጠውር ሜዛንየት ድፋዕ ዲበ መጽእ ሰማን ሰነት እብ 4 ቢልዮን ዶላር እግል ተዓብዩ ክምሰልተ ዲበ ሐልፈት ሰነት ሕብርት ዐለት። ርኢስ ታይዋን ላይ ቺንግ ቼ፣ ዴሾ እስክ ሰነት 2024 እት ቻይና ለአተጅሀ ለትወቀለ መዳሊት ሐርብ እግል ለአክድ ከድም ክምሰል ሀላመ ለሐብር ጻንሕ ቱ። እሊ ተጠውራት እሊ ትርኤ ለህሌት ፍንጌ ቻይና ወጀዚረት ታይዋን ለሀለ መትሐዋራር ዐስከርየት ዲብ ለዐበ ዲበ መጸ ዲቡ ወክድ ቱ። ቻይና ቀደም እለ ጀዚረት ታይዋን እግል ልፈንቱ ከድሞ ምነ ሸርሐቶም ብዝሓም ሰብ መዝ፣ ጀዚረት ታይዋን መኔዕ ዲብ ቀርር ዲቦም፣ ምህም ገብአ ምን ገብእ፣ ክፋለ ላተ ጀዚረት እብ ቅወት እግል ትምለካ ክምሰል ቀድርመ ዲብ ተሐዝር ጻንሐት ተ። ቅብለት ኮርያ ዲበ ምስል ግብለት ኮርያ ለልትሓደድ ድዋራት ናይ መሳፈት ረያም ጽዋር ክቡድ ክምሰል አዳሌት ሐበረት። ርኢስ ኪም ጆንግ ኡን ዲብ ዮም 6 ማዩ ዲብ መአሰሰት ፈርያት ጽዋር ደውለቱ ጀውለት እንደ ወዳ፣ እትለ ሰነት ጎና ዲብ ሽቅል ለልውዕል ናይ 155 ሚሊ ሜትር ጽዋር ክምሰል ዐፋ ዔማታት አክባር ቅብለት ኮርያ ሸርሐያ። ለጽዋር ሐዲስ ዝያድ 60 ኪሎ ሜትር ራይም ለሀለ ሀደፍ እግል ልዝበጥ ለቀድር ክምሰልቱ ለሐበረ ርኢስ ኪም፣ ምስል ግብለት ኮርያ ዲበ ልትሓደድ ድዋርመ ሚሳይላት ብዞሕ ወሰዋሪክ እግል ልፌትት ምኑ በርናምጅ እፍጉር ክምሰል ሀላመ አትአመረ። ዲብ ለዐበ ገይስ ለሀለ ጠለባት ደውለቱ እግል ልትመም ህዬ፣ ዐደድ አፍረዮት ሚሳይላት ዲብ ሰነት 2026 እበ ትወቀለት እግል ልዕቤ፣ ዲብ ወሬሕ ዲሰምበር ናይ ሰነት 2025 ቀራር ክምሰል ሓለፋመ ልትአመር። አሜሪካ ዲብ ሽብህ ጀዚረት ኮርያ ትወድዩ ለህሌት አትባየ እደይ መቅደረተ ዐስከርየት እግል ተአተርድ ክምሰል ቀሰበያ ቅብለት ኮርያ ተሐብር። ኢመስኩበት ሽብህ ጀዚረት ኮርያ ዲብ ፍንቱይ ዲብ ሐልፈ ሰኖታት ቅሩብ እት ትትኬለም ክምሰል መጸት፣ ለሓለት ምን ቅሩብ ለደሉ መተቅብለት ለሐብሮ። ከሓይሳም ወሓይሳት መተቅብላትና አክባር እንደ አትመምና እንደ ኢንሳረሕ አርእስ አክባር እብ ድግማን። ኩልየት ሀንደሰት ቴክኖሎጂ ማይ ነፍሒ አምዕል ሀንደሰት ዐየደት። ዲብ ምዴርየት ሀይኮተ ሐዞት ተስጂል ካዳስተር ወደሐን ድዋር ለአትከስስ መሓደረት ተህየበት። እት ምዴርየት ሐመልማሎ ናይ ሰልፍ ዕፈ ክትበት ገብአ። እስራኤል ወልብናን ሳልሳይት ደውረት ህድግ ዶቅሪ ክምሰል ዋድያ ተሐበራ። መጅልስ ጀዚረት ታይዋን ዲብ መጃል ዐስከርየት ለትውዕል ሜዛንየት ክምሰል ትትወሰክ ሳደቀታ። ወቅብለት ኮርያ ዲባ ምስል ግብለት ኮርያ ለልትሓደድ ድዋራት ናይ መሳፈት ረያም ጽዋር ክቡድ ክምሰል ተአዳሌ ሐበረት። ከግድም ሓይሳም ወሓይሳት መታቅብላትና አክባር ለሰዓት ቲ ምን ለትሙማም ህሌና፣ ምስል ለተሌ በራምጃትና ወቅት በኪት ንተምኔ።